ପିଲେ ଆଜି ଆମେ ସଂଖ୍ୟା ଗଣିବା ଶିଖିବା 1 ଠାରୁ 100 ପର୍ଯ୍ୟନ୍ତ। ତେବେ ଚାଲ ପିଲେ ଭିଡ଼ିଓ ଷ୍ଟାର୍ଟ କରିବା। 1 2 3 4 5 6 7 8 9 10 11 12 13 14 15 16 17 18 19 20 21 22 23 24 25 26 27 28 29 ତିନିରେ ଶୂନ 30 31 32 33 34 35 36 37 38 39 ଚାରିରେ ଶୂନ 40 41 42 43 44 45 46 47 48 49 50 51 52 53 54 55 56 57 58 59 ଛଅରେ ଶୂନ 60 61 62 63 64 65 66 67 68 69 ସାତରେ ଶୂନ 70 71 72 73 74 75 76 77 78 79 ଆଠରେ ଶୂନ 80 81 82 83 84 85 86 87 88 89 ନଅରେ ଶୂନ 90 91 92 93 94 95 96 97 98 ଅନେଶ୍ୱତ 100 ଧନ୍ୟବାଦ ପିଲାମାନେ।